ଆଜି ଆମେ ଶିଖିବା କଲର ବାଲା ବ୍ଲାଉଜର ମାର୍କିଂ ଓ କଟିଂ ବା ଡ୍ରାଫ୍ଟିଂ କେମିତି କ'ଣ କରାଯାଉଛି, ମାର୍କିଂ କେମିତି କରିବା, କଲର ବାଲା ବ୍ଲାଉଜରେ କାନ୍ଧ କେତେ ନେବା। ଆମେ କଲର ବାଲା ବ୍ଲାଉଜରେ ପୁରୁଣା ବ୍ଲାଉଜର ମାପ ନେଇ କରିବନି, କାରଣ ଜାଣିପାରିବନି ସେଥିରେ କାନ୍ଧ କେତେ ରହିଲା, କ'ଣ କଲା। ତାଠୁ ମାପ ନେଲେ ଯାଇକି ତୁମେ ଜାଣିପାରିବ ପରଫେକ୍ଟ ତାର କାନ୍ଧ କେତେ ଅଛି, ତା ପାଇଁ କଲର କେତେ ଲାଗିବ, କାନ୍ଧ କେତେ ଏକ୍ସଟ୍ରା ରହିବ। ଯେଉଁମାନେ ବି ଦେଖୁଛନ୍ତି ନୂଆ କରିକି ମୋ ଚ୍ୟାନେଲକୁ, ପ୍ଲିଜ୍ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖନ୍ତୁ ଏବଂ ଅଲ୍ ନୋଟିଫିକେସନକୁ ଅନ୍ କରି ରଖନ୍ତୁ, କାହିଁକିନା ମୁଁ ଏହିପରି ଭିଡ଼ିଓ ଯେତେବେଳେ ଅପଲୋଡ଼ କରିବି ତ ଆପଣମାନେ ସର୍ବପ୍ରଥମେ ଦେଖିପାରିବେ ଏବଂ ଶିଖିପାରିବେ। ଆଉ ଯଦି ଅନଲାଇନରେ ଆପଣମାନେ ମୋ ଠାରୁ ସିଲେଇ ଶିଖିବାକୁ ଚାହୁଁଛନ୍ତି, କଟିଂ ଶିଖିବାକୁ ଚାହୁଁଛନ୍ତି, ତ ମୋ ନମ୍ବରରେ କଣ୍ଟାକ୍ଟ କରନ୍ତୁ। ମୋ ନମ୍ବର ହେଲା 9658690246। ଏଇ ନମ୍ବରରେ କଣ୍ଟାକ୍ଟ କଲେ ମୁଁ ଆପଣମାନଙ୍କୁ କହିଦେମି ଅନଲାଇନ୍ କ୍ଲାସ୍ କେମିତି କରାଯିବ। ମୋର ପ୍ରତ୍ୟେକ ମାସରେ 1 ତାରିଖ ଠାରୁ କ୍ଲାସ୍ ଆରମ୍ଭ ହେଉଛି ଗୋଟେ ମାସ ପର୍ଯ୍ୟନ୍ତ। ତ ମୋର ବ୍ଲାଉଜ କୋର୍ସଟା ରହୁଛି 1500 ଟଙ୍କା। ଯଦି ଆପଣମାନେ ଶିଖିବେ ଡବଲ କଟୋରୀ, ପ୍ରିନ୍ସେସ୍ କଟ୍, ଫୋର୍ ଟକ୍ସ ବ୍ଲାଉଜ, ତିନି ପ୍ରକାର ବ୍ଲାଉଜ ଶିଖେଇମି 1500 ଟଙ୍କାରେ, ଫୁଲ୍ କଟିଂ ଶିଖେଇଦେମି। ଯଦି ସିଲେଇ ଶିଖିନଥିବେ, ଭିଡ଼ିଓ ସେଣ୍ଡ କରିମି ହ୍ୱାଟ୍ସଆପ୍ରେ, ତ ଆପଣମାନେ ସେଥିରୁ ଦେଖିକି ଶିଖିପାରିବେ। ତ ଆଜିର ଟପିକରେ ଆମର କଲର ବାଲା ବ୍ଲାଉଜ ପାଇଁ କାନ୍ଧ ବାହାର କରିବା କେମିତି। ମୋ କଥା ମନେ ରଖନ୍ତୁ, ଯାହାର ବି କଲର ବାଲା ବ୍ଲାଉଜ କରୁଛନ୍ତି, ତାର କାନ୍ଧ ମାପ ନେବେ। ତ କାନ୍ଧ କୋଉଠୁ ମାପ ନେବେ? ଏଇଠୁ ଏକର ପର୍ଯ୍ୟନ୍ତ ମାପ ନେବେ। ତ ଫିତାରେ ଏମିତି ରଖିଲେ, ଏମିତି ଟୋଟାଲି ସୋଲ୍ଡର, ତାର ସ୍ଲିଭ୍ ଯୋଉଠି ବଲା ନାଗୁଛି, ହେଲା, ଏମିତି କମ୍ କରିବେ ନାହିଁ। ଏଥିରେ ଆଉ କାନ୍ଧ ଖସିବାର ଚାନ୍ସେସ୍ ନାହିଁ କଲର ବାଲା ବ୍ଲାଉଜରେ। ସେଥିପାଇଁ ପୁରା ପରଫେକ୍ଟ ମାପ ଏକର ଡାଉନ୍ ସେକର ଡାଉନ୍ ପର୍ଯ୍ୟନ୍ତ ନେଇଯିବେ। ଯେତିକି ହେଲା ସିଆକୁ ଦେଖିନେବେ। 16 ହେଲା, 16 ବୋଲି ଲେଖିବେ କାନ୍ଧ। ଯେତେବେଳେ କଟିଂ କରିବେ ସେଠି କ'ଣ ଲେଖିବେ ଦେଖନ୍ତୁ। ଆମର ଏଠି ହେଉଛି କାନ୍ଧ। ଧର ଗୋଟେ ବ୍ଲାଉଜ ଆମେ କଟିଂ କରିବା, 32 ସାଇଜ୍ ହଉ, 34 ସାଇଜ୍ ହଉ ବା 36। ଦେଖନ୍ତୁ, ମୁଁ ବର୍ତ୍ତମାନ 32 ସାଇଜ୍ ବ୍ଲାଉଜର ଗୋଟେ ମାର୍କିଂ ଦେଖାଉଛି। 32 ସାଇଜ୍ ବ୍ଲାଉଜର ଏଇଟା ହେଉଛି ଛାତି, CH ମାନେ ଛାତି। ତାପରେ ହେଲା ଆମର ୱେଷ୍ଟ ଅଣ୍ଟା, ତ ଅଣ୍ଟା ଧର 30, ସୋଲ୍ଡର, HS shoulder. Shoulder ଯୋଉଟା ହେଉଛି 32 ସାଇଜ୍ ବ୍ଲାଉଜରେ ମିନିମମ୍ ଆମର ତାଙ୍କର ରହିବ 14 ଇଞ୍ଚ ଭିତରେ ରହିବ, ହେଲା। ଏଇଟା 14, କାରଣ ଯେତିକି ନେବେ ସେତିକି ଲେଖିବେ, ସେଥିରୁ କିଛି କମ୍ କରିବାର ନାହିଁ, ସେତିକି ଲେଖିବେ। ତ ସେତିକକୁ ନେଇକି ଆମେ ଏଠି ଧର ମାର୍କିଂ କରିବା। ତ ପ୍ରଥମେ ଆମର କ'ଣ କରିବା? କପଡ଼ା ଆମର ଏମିତି ଡବଲ ଭାଙ୍ଗ ହେଇଥିବ, ହେଲା, ପୁରା ବଡ଼ କପଡ଼ା। ଆମର ଛାତିର ଭାଙ୍ଗ ଆମେ ଭାଙ୍ଗ କରି ମୁଁ ତମକୁ ଶିଖେଇଥିଲି, ଛାତିର ଚାରି ଭାଗରୁ ଭାଗେ ପ୍ଲସ୍ 2 ଇଞ୍ଚରେ କପଡ଼ା ଭାଙ୍ଗ। ଏଇ ଯୋଉ କପଡ଼ାଟା ଭାଙ୍ଗ ହେଇଛି, ଏ ଯୋଉ ସାଇଜ୍ ବ୍ଲାଉଜ ଅଛି ତାକୁ ଆମେ ଚାରି ଭାଗ କରିବା, କେତେ ହବ? 8। ଆମେ ସେଥିରେ ପ୍ଲସ୍ 2 ଇଞ୍ଚ ମିଶେଇବା, କେତେ ହବ? 10। ତ 10 ଇଞ୍ଚର କପଡ଼ା ଆମକୁ ଟୋଟାଲେ ଦରକାର, ଭାଙ୍ଗ ହବା, ଦୁଇ ଭାଙ୍ଗ ହେଇଥିବା କପଡ଼ା। ଏଇ କପଡ଼ାଟା 10 ଇଞ୍ଚର ଦୁଇ ଭାଙ୍ଗ ହେଇଛି। ଆମେ ସେଥିରେ କ'ଣ କରିବା? ଏବେ ବର୍ତ୍ତମାନ ଆମେ ମାର୍କିଂ କରିବା, ଉପର ମୁଣ୍ଡରେ ସିଧା ମାର୍କିଂ କରିଦେବା, ହେଲା। ଉପର ମୁଣ୍ଡରେ ସିଧା ମାର୍କିଂ କରିସାରିଲା ପରେ କାନ୍ଧ ପ୍ରଥମେ ନେବାନି। ସିଧା ମାର୍କିଂ କରିସାରିଲା ପରେ ଆମେ ତଳକୁ ଲମ୍ବା ନେବା। ତ ବ୍ଲାଉଜର ଲମ୍ବା ଯେତିକି ହେଇଥିବ, ଏଠି ଲମ୍ବା ଆମର ମିନିମମ୍ ଲମ୍ବା 32 ସାଇଜ୍ ବ୍ଲାଉଜରେ 13ରୁ 14 ଇଞ୍ଚ ଭିତରେ ରହିବ। ତ ଆପଣଙ୍କ ଇଚ୍ଛା ଅନୁସାରେ ଆପଣ ନେଇପାରିବେ। ଯଦି 13ରେ ନିଆଯାଏ, ତ 13ରେ ଆମେ କ'ଣ କରିବା? 1 ଇଞ୍ଚ ପ୍ଲସ୍ କରିବା ସବୁ ବ୍ଲାଉଜ ପାଇଁ। ସେ ବୋଟ୍ ନେକ୍ ହଉ, ପ୍ରିନ୍ସେସ୍ କଟ୍ ହଉ, ଯାହା ବ୍ଲାଉଜ ହଉଛି ହଉ, ତ ପଛ କଟିଂ ହଉ ବା ଆଗ କଟିଂ ହଉ, ତ ପଛ କଟିଂରେ ଆମର ନିୟମ, ଆମେ ବ୍ଲାଉଜର ଲମ୍ବା ଯେତିକି ଥିବ ସେଥିରେ 1 ଇଞ୍ଚ ପ୍ଲସ୍ କରିବା। ତ ଲେଖି ରଖନ୍ତୁ, ମୁଁ ଯାହା କହୁଛି ତାକୁ ଲେଖି ରଖନ୍ତୁ। 13 ଇଞ୍ଚ ଲମ୍ବା ଥିଲେ ଆମେ 1 ଇଞ୍ଚ ପ୍ଲସ୍ କରିବା, 14 ଇଞ୍ଚରେ ମାର୍କିଂ କରିବା। କ'ଣ ପାଇଁ? ଏକରେ ଅଧ ଇଞ୍ଚ ସିଲେଇ ଯିବ, ସେକରେ ଅଧ ଇଞ୍ଚ ସିଲେଇ ଯିବ, ସେଥିପାଇଁ ଆମକୁ 1 ଇଞ୍ଚ ଲମ୍ବାରେ ଆଡ଼୍ କରିବାକୁ ପଡ଼ିଥାଏ, ହେଲା। ତ ଏଟା ଆମର କପଡ଼ା ତ ଭାଙ୍ଗ ହେଇଯାଇଛି, ତ ଏ ଗାର କିଛି ଆବଶ୍ୟକ ନାହିଁ, ମୁଁ ଖାଲି ଆପଣଙ୍କୁ ବୁଝିବା ପାଇଁ କରିଥିଲି। ଏ ଲମ୍ବା ନେଇ ସାରିଲା ପରେ ଆମେ କାନ୍ଧ ନେବା। ତ କାନ୍ଧ ଏଇଠି ଆମର ଅଛି କେତେ? 14। ଏଇ 14କୁ ଆମେ କ'ଣ କରିବା? ଦି ଭାଗ କରିବା, କେତେ ହବ? 7 ଇଞ୍ଚ ହବ। ତ ଆପଣମାନେ ସବୁ ବ୍ଲାଉଜ କଟିଂ କରିତେ, ଡିପ୍ ନେକ୍ ବ୍ଲାଉଜରେ କେତେ ଥାଏ କାନ୍ଧ ଆମର? 5.5, ହେଲା, 5.5 ଇଞ୍ଚ ଭିତରେ କାନ୍ଧ ରହିଥାଏ। କିନ୍ତୁ ଏଠି ରହୁଛି କ'ଣ? 14କୁ ଅଧା କଲା ପରେ ଯେତିକି ହେଲା ସେତିକି ରହିବ, 7 ଇଞ୍ଚ ଆମର କାନ୍ଧ ନିଆଯିବ। ତ ଏଉଠୁ 7 ଇଞ୍ଚରେ ମାର୍କିଂ କରିବେ, ହେଲା। ତ ଏତେ ବଡ଼ କାନ୍ଧ କ'ଣ ପାଇଁ ନିଆଗଲା? ଯେତେବେଳେ ଡିପ୍ ନେକ୍ ବ୍ଲାଉଜରେ କ'ଣ ହେଇଥାଏ ଆମର, ଏଇଠି ବେକର ଚଉଡ଼ା 2.2 ଥାଏ, ଏଇ ଯୋଉ ପଛ ଡିପ୍ଟା ଖୋଲାଟା ବେଶୀ ଥାଏ, ତ କାନ୍ଧ ହୁଏ ସରାଏ। ଏଠି କ'ଣ ହବ? କଲର ବାଲା ବ୍ଲାଉଜରେ ପଛରେ ଜମା ଏତିକି ଟିକେ ଡିପ୍ ରହିବ, ହେଲା। ଏଇ ଯେତେବେଳେ ଭାଙ୍ଗି ଆସିବ, ଏଠି ଆଉ ଡିପ୍ ବି ଟୋଟାଲ ରହିବନି, ଜାଣିବ ଯେ କିଛି ଏଠି ଡିପ୍ ନାହିଁ, କେବଳ ଯାହା ଆଗରେ ଡିପ୍ ରହିବ। ଯଦି ପଛରେ ଡିପ୍ ନାହିଁ, କପଡ଼ା ଆଉ ସରେଇବାର ଚାନ୍ସେସ୍ ଅଛି କି? କପଡ଼ା ସରେଇବନି। ଏଇଟା ଆଉ ଯେତିକି ସେତିକି, ଧର ଏମିତି ସିଧା ଅଛି, ଏଠୁ କାଟିଲେ ବି ସେଇ କପଡ଼ାଟା ସେତିକି ରହିବ, ନା ଘୁଞ୍ଚିବାର ଅଛି, କାନ୍ଧ ଖସିବନି। ସେଥିପାଇଁ ଆମକୁ କାନ୍ଧ ଯେତିକି ତାର ଅଧା ନେବାକୁ ପଡ଼ିଥାଏ। ଯୋଉଥିରେ ଡିପ୍ ନେକ୍ ବ୍ଲାଉଜ, ଯୋଉଥିରେ କାନ୍ଧ ଖସୁଛି, ମାନେ କାନ୍ଧଟା ଓସାର ହେଇଯାଉଛି, ସେଥିରେ ଆମକୁ କାନ୍ଧ କମ୍ କରିବାକୁ ପଡ଼ିଥାଏ। ତେଣୁ ମନେ ରଖିବେ, କଲର ବାଲା ବ୍ଲାଉଜ ଏବଂ ବୋଟ୍ ନେକ୍ ବ୍ଲାଉଜରେ କାନ୍ଧ ମାପ ନେବେ ଯାହା, ତାର ଅଧା କରିକି ମାର୍କିଂ କରିବେ, ହେଲା। ସେତିକିରେ ବ୍ଲାଉଜ ବନେଇବେ, ତାଙ୍କୁ ପରଫେକ୍ଟ ଫିଟିଂ ହେବ। ଏଇ ଡାଉନରୁ ସେ ଡାଉନ ପର୍ଯ୍ୟନ୍ତ ମାପ ନେବେ, ଯେତିକି ହେଲା ତାର ଅଧା, 14 ଇଞ୍ଚ ମାନେ ତାର 7 ଦେବେ। ତ ଆର୍ମହୋଲ ଡିପ୍ କେମିତି ବାହାର କରିବା? ହେଲା, ଆର୍ମହୋଲ ଡିପ୍ କେମିତି ବାହାର କରିବେ? ଇଏ ହେଉଛି ଛାତିର ଛଅ ଭାଗରୁ ଭାଗେ। ସବୁ ସାଇଜ ପାଇଁ ଆପଣମାନେ ବାହାର କରିବେ ଛାତିର ଛଅ ଭାଗରୁ ଭାଗେ। ଛାତି ହେଉଛି କେତେ? 32 ସାଇଜ ବ୍ଲାଉଜ, 32 ଛାତି। ତ ଛାତିକି ଆମେ ଛଅ ଭାଗ କରିବା। 32କି ଯଦି ଛଅ ଭାଗ କରିବା କେତେ ହବ? 530। ଆଉ ରହିଲା କେତେ? 2 ଇଞ୍ଚ। 2 ଇଞ୍ଚକି ଆମେ କେତେ କରିବା? ଯଦି ତିନିରେ ଭାଗ କରିବା, 6 ତିରି 18, ତିନି ସୁତ ନେଖେ। ତ 18 ହେଲେ ଆଉ ଦୁଇ ସୁତ ମିଶିଲେ 20 ହେଇଥାନ୍ତା, ମାନେ 2 ଇଞ୍ଚ ହେଇଥାନ୍ତା। ହେଲା, ତ ଆମର 5.2 ଇଞ୍ଚ ରହିବ, 5.2 ବା 3 ଇଞ୍ଚ ରହିବ। ଏଇ ଯୋଉ ଆର୍ମହୋଲ ଡିପ୍ଟା ଆମର ରହିବ। ତାପରେ ଆମର ଇଏ ଏଇ ଯୋଉ ବେକରେ ନା ଯୋଉ କାଖରେ ଆମର ଏଇଠୁ କେତେ ନିଅନ୍ତି? 1.5 ଇଞ୍ଚ ନିଅନ୍ତି। କିନ୍ତୁ ଏଥିରେ ଆଉ 1.5 ଇଞ୍ଚ ନବାନି। କ'ଣ ପାଇଁ? ଯେତେବେଳେ ଇଏ ପୁରା ଆସି କାଖ ପାଖରେ ଲାଗିଗଲାଣି ଏ କାନ୍ଧ, ତ ଏଠି ଆଉ 1.5 ଇଞ୍ଚ ନବନି, ସେଠି ଆମର 1 ଇଞ୍ଚରେ ନବ। ହେଲା, 1 ଇଞ୍ଚରେ ନବ, ଏଇଟା 1 ଇଞ୍ଚରେ ନବ। ଆମର ସେଥିରେ କ'ଣ କାନ୍ଧ ଛୋଟ ଥିଲା, ତ ଆମକୁ ଏଇଟା 1.5 ଇଞ୍ଚ ଦେଲେ ସେ ଟିକେ ଏମିତି ରାଉଣ୍ଡ ସେପ୍ ଆସୁଥିଲା। ଇଏ ପୁରା ଆସିକିନି କାଖ ପାଖରେ, ହାତ ପାଖରେ ହେଲାଣି, ସେଥିପାଇଁ ଆମକୁ ଆଉ ଏତେ ଦେଲେ ଇଏ ବେଶୀ ଲୁଜ୍ ହେଇଯିବ, ଛାତି ଚଉଡ଼ା ହେଇଯିବ। ତ ଆମେ ଅଳ୍ପ 1 ଇଞ୍ଚ ଦେଇକି ୟାକୁ ଅଧା କରିକି ତା ସହିତ ରାଉଣ୍ଡ ସେପ୍ ବୁଲେଇବା। ତାପରେ ସେଇଠି ଆମର ଛାତିର ଚାରି ଭାଗରୁ ଭାଗରେ ଗୋଟେ ମାର୍କ ଦେବା। ତ ଯୋଉ 32 ସାଇଜ ହେଲେ 32 ସାଇଜ ଯୋଉଠି ଆମର ସେଇଠି ମାର୍କିଂ କରିବେ, ତାପରେ ଏକ୍ସଟ୍ରା 1.5 ଇଞ୍ଚ ମାର୍କିଂ କରିବେ। ତ ଇଏ ହେଉଛି ଆମର କାନ୍ଧ ଏବଂ ଆର୍ମହୋଲ ବାହାର କରିବାର ଫର୍ମୁଲା, ଯାହାକି କଲର ବାଲା ବ୍ଲାଉଜରେ। ତ ଇଏ ଯଦି ଆମର ପଛରେ ଯଦି ଦିଆଗଲା ଏଇ 1 ଇଞ୍ଚରେ, ଆଗରେ ତମେ କ'ଣ କରିପାରିବ? କଲର ବାଲା ବ୍ଲାଉଜ ଯିଏ ଫୁଲ୍ କଲର କରିବ, ତା ପାଇଁ ଆମର ଏଉଠୁ ଏଇଟା ହବ। ଚଉଡ଼ାଟା କେତେ ରହିବ କଲର ବାଲା ବ୍ଲାଉଜରେ? ବେକର ଚଉଡ଼ା ଆମର 3 ଇଞ୍ଚ ରହିବ। ହେଲା, ଇଏ ହେଲା ଟୋଟାଲ 7 ଇଞ୍ଚ, ବେକର ଚଉଡ଼ା ରହିବ 3 ଇଞ୍ଚ। ପଛ ଯଦି କଟିଂ ହେଉଥିବ ତ 1 ଇଞ୍ଚରେ ଆମର ତଳକୁ ଡାଉନ୍ କରିକି ଏଟାକୁ ମାର୍କିଂ କରିବେ। ହେଲା, ଇଏ ହବ 3 ଇଞ୍ଚ, ଏଟା 1 ଇଞ୍ଚ। ଯେତେବେଳେ ଆଗ କଟିଂ କରିବା, ସେଇ ଫାର୍ମାକୁ ସେମିତି ପକେଇବା। ଇଏ ଧର ଆଗ କଟିଂ ହବ, ସେଇ 3 ଇଞ୍ଚର ବେକର ଚଉଡ଼ା ନେବେ, ପ୍ଲସ୍ ତଳକୁ ଆମର ଏଇଠୁ 3 ଇଞ୍ଚ ତଳକୁ ନେବେ। ଇଏ ବି 3 ଇଞ୍ଚ ନେଇକିରି ଆକୁ ଏମିତି ରାଉଣ୍ଡ କରିବେ। ଇଏ ହେଉଛି ଫୁଲ୍ କଲର ବାଲା ବ୍ଲାଉଜ, ହେଲା, ଟୋଟାଲ କଲର ଲାଗିଥିବ। ଯଦି ହାଫ୍ କଲର ବାଲା ବ୍ଲାଉଜ ହେଇଥାଏ, ତାହେଲେ କ'ଣ କରିବେ? ହାଫ୍ କଲର ବାଲା ବ୍ଲାଉଜରେ ଆମର ଡିପ୍ଟା ଆପଣଙ୍କର ଇଚ୍ଛା ଅନୁସାରେ ଯୋଉ 6 ଇଞ୍ଚ ନିଅନ୍ତି, ହେଲା, ସେଇ 6 ଇଞ୍ଚ ନେଇପାରିବେ। ବେକର ଯୋଉ ଡିପ୍ଟା 6 ଇଞ୍ଚ ନେବେ, ଏଠୁ ଆମର 3 ଇଞ୍ଚ ଭିତରେ ନେଇପାରିବେ, 2.5 ଇଞ୍ଚ ଭିତରେ ନେଇପାରିବେ। ହେଲା, ଇଏ 2.5ରୁ 3 ଇଞ୍ଚ ଭିତରେ ରହିବ। ତାକୁ ଏମିତି ସିଧା କଲା ପରେ ଏଠି ତମେ ରାଉଣ୍ଡ ସେପ୍ କର ନା ଡିଜାଇନ କର, ଯାହା ବି କରୁଛ କର, ଚଳିବ। କିନ୍ତୁ କଲର ରହିବ ଆମର ହାଫ୍, ଏତିକି ବାଲା କଲର ଆସିବ। ଏଇଠୁ କାନ୍ଧ ଠାରୁ ଆମକୁ 1.5 ଇଞ୍ଚ ଭିତରେ କଲର ଆସିକି ଲାଗିକି ରହିବ। ଇଏ ହେଲା half colour, high neck blouse ଯୋଉଟାକୁ କୁହାଯାଏ। ଫୁଲ୍ କଲର ବାଲା ବ୍ଲାଉଜ ପାଇଁ ଆମର ଏଠି 3 ଇଞ୍ଚରେ ଡାଉନ୍ କରାଯିବ, ହାଫ୍ କଲର ବାଲା ପାଇଁ 6 ଇଞ୍ଚ ପର୍ଯ୍ୟନ୍ତ ନେଇପାରିବ। ତ ଏହିପରି ଭାବରେ କଲର ବାଲା ବ୍ଲାଉଜ ପାଇଁ କାନ୍ଧ ମାର୍କିଂ ଏବଂ ଆର୍ମହୋଲ ମାର୍କିଂ କରିପାରିବ। ତ ଆଶା କରୁଛି ଏ ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଥିବ। ଯଦି ଭଲ ଲାଗିଥିବ, ଗୋଟେ ଲାଇକ୍ କରିଦେବେ ଏବଂ ସାଙ୍ଗମାନଙ୍କୁ ସେୟାର କରିଦେବେ। ଚ୍ୟାନେଲକୁ ସବସ୍କ୍ରାଇବ୍ କରିନଥିଲେ ସବସ୍କ୍ରାଇବ୍ କରିଦେବେ। ପୁଣି ଦେଖା ହେବ ନେକ୍ସଟ ଭିଡ଼ିଓରେ। ରଖୁଛି, ଜୟ ଜଗନ୍ନାଥ।